སྡིག་པ་ཡོད་ཀ་ནོག་ག་མེད་ཀ་ནོག་ག། ཁྲུལ་ལི་ནང་ང་དེ་ནི་སྲོག་ཡོད་ཀ་ནོག་ག་མེད་ཀ་ནོག་ཞུ་ཁན་ནི་ད་དེ་ཟུག་ཞིག་གི་དེ་ནི་ང་ཏང་དྲི་བ་མང་པོ་རེ་ཡོང་འདུག། ཨིན་ནའང་དེ་ཐོག་ག་ད་ང་ཏང་ཁ་ཅིག་གི་དེ་ནི་ང་ཏང་ཕ་མ་གཉིས་སི་དེ་ནི་ཁུ་ཁྲག་འཛོམས་ཁན་ནི་དེ་ནི་ང་ཏང་ད་བྱ་མའི་ཁྲུལ་དེ་ནི་ཀ་བོ་ང་ཏང་ཕ་མ་གཉིས་ཀ་ཁུ་ཁྲག་གཉིས་ཀ་འཛོམས་ཏེ་དེ་ནི་ང་ཏང་མི་གུན་འགྲུབ་བེད། དེ་ན་ཙོགས་ལ་དེ་ནི་བྱ་ཕོ་ན་བྱ་མོ་གཉིས་ཀྱི་དེ་ནི་ཁོང་གཉིས་ཀྱི་ད་ཁྲུལ་འགྱུར་ཆ་སི་དེ་ནི་ང་ཏང་ས་བོན་པོ་འཛོམས་ཁན་པོ་ལ་དེ་ནི་དེ་ན་ང་ཏང་སེམས་རྣམ་ཤེས་ཡོད་ཀ་ནོག། དེ་ལ་ང་ཏང་སྲོག་ཡོད་ཀ་ནོག། ད་དེ་མེན་པ་དེ་ནི་མདང་དེ་རིང་ང་ཏང་ཅི་ཞུ་ནོག་ད་ཁྲུལ་གུན་དེ་ནི་ལ་དེ་ནི་མང་ཆེ་མདང་དེ་རིང་མི་ཤེས་ཞུ་ནང་ད་མང་ཆེ་ཁབ་བཏང་སྟེ་དེ་ནི་བྱ་གུན་ལ་དེ་ནི་ཁར་ཇི་ནང་དེ་ནི་དེ་ཙོགས་སི་ཁྲུལ་འགྱུར་ཆ་སི་དེ་ནི་ང་ཏང་མི་འདྲ་མི་འདྲ་ཅོ་ཏེ་གི་ནོག། དེ་སྐྱོད་པ་སང་ན་དེ་ནི་དེ་གུན་ལ་སྲོག་མེད་ཀ་ནོག་སེམས་མེད་ཀ་ནོག་ཟེར་ཁན་ཟུག་ཤིག་ཡོང་འདུག་ག། ད་དོན་དག་པོ་ངས་ཞུ་ཆ་པོ་དེ་བོ་ཨིན། དེ་ནི་ཀ་བོ་ང་ཏང་ཁྲུལ་ལི་ནང་སྲོག་ཡོད་འགྲོ་ཡ་སྲོག་མེད་འགྲོ། དེ་ནི་དེ་བོ་ལ་དེ་ནི་ང་ཏང་བྱ་ཕོ་བྱ་མོ་འགྱུར་ཆ་སི་དེ་ནི་ཁོའི་ནང་ནུས་པ་ཡོད་འགྲོ་མེད་འགྲོ་དེ་བོ་ང་ཏང་ད་དེ་བོ་རི་སར་ཆ་ཅོ་ཆ་ཞིག་དེ་བོ་ང་ཏང་ད་ཁ་ཅིག་གིས་དེ་ན་ཡོད་ཀ་ནོག་མོལ་འདུག། ཁ་ཅིག་གིས་དེ་བོ་མེད་ཀ་ནོག་མོལ་འདུག། ད་དེ་བོ་མོལ་ཚུལ་མ་ན་སོ་སོ་ཡོང་འདུག་ག། ད་དོན་དག་པོ་ཁེ་དེ་ན་དཔེར་ན་ང་ཙོགས་ཤིག་ཨིན་ན་ཁྲུལ་ད་མ་ཟ་ཧ་ལམ་ལོ་15 20 ཡི་ཆད་འགྲོ། དེ་ནི་ཁྲུལ་ཟེར་ཁན་པོ་ཁོ་རང་གི་དེ་ནི་ང་ཏང་མ་སྡིག་པ་ཆེན་མོ་ཞིག་ཨིན་ཁན་པོ་གི་དེ་ནི་ང་ཏང་མ་གསལ་པོ་ཞིག་མཐོང་འདུག་ག་ཅུ། ད་ཁྲུལ་པོ་སྡིག་པ་ཅན་ཨིན་ཁན་པོ་དེ་ནི་ང་ཏང་ག་ཟུག་ག་མཐོང་འདུག་ཞུ་ན་ཉམ་པོ་ད། དག་ས་ང་ཏང་བྱ་མོ་ཚང་མ་གོ་མ་ང་ཏང་ཅབ་སྐྱེས་སེ་དེ་ནི་ང་ཏང་ཆུང་ཚེ་དེ་ཞག་ཅིག་ཁ་ཅིག་མེ་ནི་མ་ཆགས་ཁན་ནི་བྱ་མོ་གུན་ནི་གོ་མ་དག་ས་ང་ཏང་བྱ་སོས་ཁང་བྱ་མོ་གུན་བོར་སེ་དེ་ནི་ཕམ་གུན་ནི་ནང་ང་ཏང་ལྟ་ན་ཉམ་པོ་ཅབ་སྐྱེས་པ་ན་ཕན་ལ་དེ་ནི་ཨི་ཁམ་ཆུ་གུན་གྱི་དེ་ན་བྱ་དེ་མེ་སྲེག་བཏང་འདུག་ག། དེ་ནི་ཁམ་ཆུ་གཅིག་ན་གཅིག་ག་ཡང་སོ་བཏབ་སེ་ཨང་བ་ཟུང་བ་རྨ་ཁ་མི་ཆ་ཅེས་སི་ཕི་ཡ་དེ་ནི་ཁོའི་ཁམ་ཆུ་གི་དེ་ན་ང་ཏང་མི་ཤེས་ནི་ག་ཟུག་སྟོབས་འདུག་ག་ལེ། ད་དེ་བྱ་མོ་བོ་དེ་ནི་ཙ་པིག་གི་ནི་ཆེན་མོ་ཆ་ཆ་སི་ཕི་ཡ་དེ་ནི་མིང་ན་ཁར་ཇི་ཨིན་འགྲོ་ཡ་སྨན་ཨིན་འགྲོ་ཡ་ཁབ་དེ་ཟུག་བཏང་སྟེ་དེ་ནི་མགྱོགས་པ་བྱ་མོ་གུན་དེ་ནི་ཆེན་མོ་ཆ་བཅུག་སེ་ནོག་ལེ། ད་བྱ་མོ་གུན་དེ་ནི་ཆེན་མོ་སོང་སེ་ན་དེ་ནི་བྱ་མོ་གུན་དེ་ནི་བོར་སེ་སྣོད་པོ་ལ་ང་ཏང་ལྟ་ན་ཉམ་པོ་ཙམ་ཞིག་དེ་ནི་ཁོང་ང་སྡུག་བསྔལ་མེད་ཀྱག་ལེ། ང་ཏང་དག་ས་མདང་དེ་རིང་མི་འདྲ་མི་འདྲ་ཡུ་ཊུབ་དེ་ཟུག་གུན་ནི་ཀ་དེ་ནི་ང་ཏང་མཐོང་རྒྱུ་ཡོད་དེ་ནོག། བྱ་ཚང་མ་གི་དེ་ནི་ད་དེ་ན་ཁོ་རང་ཅི་ཞུ་ནོག་ད། དེ་ན་ཟུག་ཅི་ཞུ་ནོག་ང་ཏང་ལྕགས་སི་ཁང་པ་ཙོགས་ཤིག་དེ་ནི་ཆུང་ངུན་ཅིག་གི་ནང་དེ་ནི་ཁོ་རང་མི་ཚེ་ཁོ་རང་དེ་ནི་ཧ་ལམ་གཟུགས་པོ་འགུལ་ཆ་ཁོ་རང་མེད་པ་དེ་ནི་དེ་ན་ཆུང་ངུན་ཅིག་གི་ནང་དེ་ནི་མི་ཚེ་གང་པོ་དེ་ན་འདུག་དགོས་ཟེར་ནོག་པ། ད་ང་ཏང་མི་ཞིག་དེ་ནི་ཀ་བོ་ང་ཏང་ཕི་ལོག་ཅིག་ཡ་ཆ་མ་བཅུག་པ་དེ་ནི་ལྕགས་སི་ཁང་པ་ཆུང་ཙེ་ཨིན་ན་དེ་ནི་ང་ཏང་དེ་ན་བཀག་སྟེ་བོར་ན་ང་ཏིའི་སེམས་སི་ནང་དེ་ནི་ཅི་ཚོར་བ་ཞིག་ཡོང་ཆ་རག། ཚོར་སྣང་པོ་ག་ཟུག་ཞིག་ཡོང་ཆ་རག་ག་ལེ། མདང་དེ་རིང་ང་ཏང་ཨིན་ན་ཟུག་ག་ལོག་ཌའུན་ཞུས་ཏེ་དེ་ནི་ང་ཏང་རང་རང་ཁང་པ་འདུག་ཟེར་ནོག། ཨིན་ན་རང་རང་ཁང་པའི་ནང་ནང་གཅིག་གཅིག་ན་འདུག་ཟེར་ནོག། ང་ཏང་རང་ཁང་པའི་ནང་ཨང་བ་ཟུང་ང་འགྲུལ་ན་འགྲིག་ཟེར་ནོག། དེ་ན་ཉེ་འཁོར་གུན་ལ་འགྲུལ་ན་འགྲིག་ཟེར་ནོག། དོན་དག་པོ་རང་ཡི་ཕི་ལོག་ག་འགྲུལ་མ་བཅུག་པ་རང་ཡི་ཁང་པ་ཁོ་རའི་ནང་དེ་ནི་འདུག་ཅེས་པོ་ལའང་མ་མི་མང་པོ་ཞིག་ག་དཀའ་ངལ་བར་དོ་ཚོར་ཏེ་ནོག། ད་དེ་མེན་པ་དེ་ནི་ང་ཏང་མ་ན་རང་གཟུགས་པོ་ཤོང་ཆ་ཟེར་གི་དེ་ནི་ལྕགས་སི་ཁང་པ་ཙོགས་ཆུང་ཙེ་གི་ནང་ཇ་ལི་གི་ནང་དེ་ནི་ང་ཏང་དེ་ནང་བཀག་སྟེ་བོར་ན་རང་སེམས་སི་ནང་ཅི་སྡུག་བསྔལ་ཡོང་ཆ་རག། སྐྱོད་པ་སང་ན་ང་ཏང་ཆོས་སི་ནང་དེ་བོ་མོལ་ཏེ་ཡོང་འདུག་ག། རང་གི་ལུས་ལ་དཔེ་ལོངས་ལ་གཞན་ལ་གནོད་པ་མ་བྱེད་ཅིག་མོལ་ཏེ་དེ་ནི་ང་ཏང་མི་གཞན་མ་གུན་ལ་དེ་ནི་སྡུག་བསྔལ་ཙམ་ཞིག་ཡོད་མཁན་པོ་རང་ལུས་ལ་དེ་ནི་ང་ཏང་དཔེ་བོར་ཏེ་ཀ་བོ་ང་ཏང་མི་གཞན་མ་ཞིག་གིས་ང་ཏང་སེན་ཆུར་བཏབ་ན་མི་གཞན་མ་ཞིག་གིས་དེ་ནི་ང་ཏང་ཐལ་ལྕག་ཅིག་བཏང་ན་མི་གཞན་མ་ཞིག་གིས་དེ་ནི་ང་ཏང་གྲི་ཞིག་བཙུགས་ན་དེ་སྡུག་བསྔལ་ཚང་མ་ང་ཏང་བཟོད་ཐུབ་ཆ་རག་མི་ནག། ང་ཏང་བཟོད་ཐུབ་བ་མི་ནོག་པ་ལེ། ད་དེ་ན་ཙོགས་པོ་དེ་ནི་དུད་འགྲོ་སེམས་ཅན་གུན་ལའང་ཁ་མེད་ལྕེ་མེད་སོང་པ་སང་ན་ཁོང་ང་ཟེར་མི་ཉན་ཅེས་མེད་ནི་ཁོང་ལའང་དེ་ན་ཚོར་བ་སྡུག་བསྔལ་བོ་གི་དེ་ན་མ་དྲག་པོ་ཞིག་ཡོངས་ཏེ་ཡོད་དེ་ནོག་པ་ཞུ། ད་དེ་སྐྱོད་པ་སང་ན་དེ་ནི་དེ་བྱ་གུན་གི་དེ་ན་ཁོ་རང་དེ་ན་མི་ཚེ་ཁོ་རང་དེ་ན་བྱ་ཁང་ཁོ་རའི་ནང་དེ་ནི་འདུག་མཁན་པོ་བཞག་སྟེ་བྱ་མང་པོ་གི་དེ་ན་ཧར་ཊ་ཨ་ཊེག་སོང་སྟེ་དེ་ནི་མ་ན་ང་ཏང་ཤི་ཁན་དག་ས་ཡུ་ཊུབ་གུན་ནི་ཀ་མཐོང་རྒྱུ་མང་པོ་ཡོང་འདུག་པ་ཞུ། དེ་ནི་ནང་འདུག་སེ་འདུག་སེ་བན་ཅིག་ཡ་དེ་ནི་ཟིང་ཟིང་ང་སོང་སྟེ་ཧར་ཊ་ཨ་ཊེག་སོང་སྟེ་དེ་ནི་ཤི་ཁན་ནང་མ་ན་མང་པོ་ཡོང་འདུག་པ་ཞུ། དེ་ནི་དེ་ན་ཙོགས་ལ་དེ་ནི་ད་དེ་བྱ་གུན་འདུག་སེ་དེ་ནི་ང་ཏང་དག་ས་ཅི་ཞུ་ནོག། ནང་ཁུག་བྱ་གུན་འདུག་སེ་ནང་ཁུག་ག་དེ་ནི་འོད་བི་ཇིལ་ཆེན་མོ་བཏང་སེ་བི་ཇིལ་བཏང་སེ་བོར་པ་སང་ན་དེ་ནི་ཁོ་ཉི་མ་ན་མཚན་ཨིན་ན་ཟུག་ག་ཁེ་དེ་ནི་ང་ཏང་བྱ་གུན་ལ་ཅི་ཞུ་ནོག་ད་ཨ་ན་ཉི་མ་ན་མཚན་གཉིས་ཀ་དེ་ནི་མ་ན་འཁྲུགས་སོང་སེ་ཁྲུལ་མང་པོ་བཏང་ཆ་སེ་དེ་ནི་འདུག་ཆ་ནོག་པ་ལེ། ད་ཁོ་ཉི་མ་ཨིན་འགྲོ་མཚན་ཨིན་འགྲོ་པ་ན་བི་ཇིལ་བོ་སྤར་རེ་བོས་པ་སང་ན་དེ་ནི་ང་ཏང་ཡང་ལན་པོ་གཉིས་གསུམ་ཞིག་དེ་ནི་ཁྲུལ་བཏང་ཆ་སེ་ཕི་ཡ་དེ་ནི་འདི་ཟུག་གི་དེ་ནི་ང་ཏང་ཐབས་མི་འདྲ་མི་འདྲ་ཡོང་འདུག་པ་ཞུ། ད་དེ་གུན་ཆ་ན་ཅོ་མཁན་པོ་བཞག་སེ་དེ་ནི་ཁོའི་གཟུགས་པོའི་ཀ་ཡོད་མཁན་ནི་བཅུད་ནུས་པ་ཚང་མའང་དེ་ནི་མེད་མཁན་ཆ་ཆ་དང་དེ་ནི་དཀའ་ངལ་བར་དོ་མང་པོ་ཞིག་དེ་ནི་ང་ཏང་ཡོད་དེ་ནོག་པ་ཞུ། དེ་སོང་པ་སང་ན་དེ་ནི་དེ་ན་ཙོགས་ལ་ང་ཏང་བྱ་ཚང་མ་ཨང་བཟུང་ང་ཕམ་གུན་ནི་ནང་དེ་ནི་བྱ་སྟོང་ཕྲག་ཁྲི་ཕྲག་འབུམ་ཕྲག་མང་པོ་དེ་ནི་མཉམ་པོ་དེ་ན་སྣོད་ཆུང་ངུ་རིགས་ན་དེ་ནི་མ་ན་མི་ཚེ་གང་པོ་དེ་ན་འདུག་ ཅེས་ཇེལ་ཙོགས་སི་ནང་འདུག་ཅེས་པོ་ཁོ་རང་དེ་ནི་མ་སྡུག་བསྔལ་ཆེན་མོ་ཞིག་འདུག་པ། དེ་སྐྱོད་མཁན་པོ་བཞག་སྟེ་ངས་ཞུ་ཅེས་པོ་དེ་བོ་ཡིན་གྱི། ང་ཏང་འཁྲུལ་བའི་ནང་སྲོག་ཡོད་འགྲོ་མེད་འགྲོ་དེ་ནང་དེ་ནི་སེམས་ཡོད་འགྲོ་མེད་འགྲོ་དེ་བོ་ཨ་ངོ་ཞིག་ང་ཏང་བོར་བཏང་ཟེར་ན་ད་འཁྲུལ་ཁོ་རང་པོ་གི་དེ་ནི་མ་སྡུག་བསྔལ་མང་པོ་ཞིག་བཞག་སྟེ་དཀའ་ངལ་བར་དོ་མང་པོ་ཞིག་དེ་ནི་མཐོང་སེ་ཡོང་སེ་ཡོད་མཁན་ནི་དེ་ནི་ང་ཏང་འཁྲུལ་ཞིག་ཡིན་མཁན་པོ་བཞག་སྟེ་མ་སྡིག་པ་ཅན་ནི་དེ་ནི་ང་ཏང་གར་ཞིག་ཡིན་མཁན་པོ་གི་དེ་ན་དེ་བོ་མ་གསལ་པོ་མཐོང་འདུག་ག་ལེ། ད་དེ་ཡིན་མཁན་པོ་བཞག་སྟེ་དེ་ནི་ང་ཏང་འཁྲུལ་བོ་གི་དེ་ནི་མ་སྡིག་པ་ཅན་ཙོགས་ཤིག་དེ་ནི་ངས་ཡིན་ན་ཟུག་གི་མཐོང་འདུག། དེ་ནི་དེ་སྐྱོད་པ་སང་ན་དེ་ནི་ད་རབ་བྱུང་ན་དེ་ནི་ང་ཏང་ཤ་འཁྲུལ་དེ་ཟུག་གུན་དེ་ནི་མ་འདོན་ནང་དེ་ནི་མ་རྒྱལ་ལ་ནོག་པ། དེ་སྐྱོད་པ་སང་ན་དེ་ནི་ང་